ဇနေ့အာသနာတော်နှစ်2553ခုနှစ်တပူတွဲလဇန်2ရက်2010ခုနှစ်တလပိုင်း16ရက်နေ့ညကျေးဇူးတော်ရှင်ဧကမဟာပန္တိတဘုဂုတ်ဆရာတော်ဘုရားကြီးဤတရားဌာနတရားဝတီတိုင်းဒနုဖြူမြို့နယ်ဂျုံတနီအုပ်စုဂျုံကစင်းရွာအသောကရာမကျောင်းတက်ဘုဂဝိပဿနာဓမ္မရိပ်သာသစ္စာယောင်ကြီးဓမ္မဗိမာန်တော်ရေဆက်ချအလူတော်မင်္ဂလာနှင့်တကွတိုင်းနယ်ဆေးရုံဆောက်လို့ရအလူတော်ငွေပေးအပ်လူဒန်းပွဲအထိမ့်မှဓမ္မပူဇနီးယနေရာဌာန၌ကျုံကသိန်းရွာဘောဇကံအတွင်းသရင်သုံးနေထိုင်တော်မူကြကုန်သောဘုရားမူရှိသောသံဃာတော်အရှင်သူမြတ်အပေါင်းတို့အားဦးထိန်ပန်းစင်လျက်ဘုရင်မျက်မှောက်သို့ယနေ့တရားနာကြွရောက်လာကြသောသန္တရာဤဖေတော်မျိုးတော်အပေါင်းတို့အားယေရှုဆက်သောအနေနဲ့ဟောကြားပါမှာအလုံးသောသူတော်ကောင်းအပေါင်းတို့လည်းမိမိတို့ရဲ့မမေ့မလျော့မပေါ့စားသောတတိမလျှော့သောဇွဲလုံးလလက်ကင်ထားပြီးတော့အခုလိုမရသဘူးအရာထူးနေတဲ့ဘဝကလေးကိုမိမိရော့ရော့ပေါ့ပေါ့ဆတ်ဆတ်နဲ့အချိန်မကုန်ကြစေဘဲနဲ့သာသနာတော်နဲ့တွေ့ကြုံနှက်အောင်ကြိုးစားကြပါလို့လေးစားစွာနဲ့တိုက်တွန်းပါတယ်နော်ကဲဒီနေ့နင်တို့ကျုံကစင်းရွာမှာဒါကျုံကစင်းရွာတရားပွဲကတော့ဒါပထမဦးဆုံးပေါ့လေပထမဦးဆုံးဖြစ်တဲ့အတွက်ဦးဇင်းနဲ့အခုလိုလက်တွေ့တရားမနာဘူးသေးတဲ့ပုံကိုယ်တွေအတွက်အလုံးစင်လေးနည်းနည်းပြောပါမယ်ဦးဇင်းတို့တနာကြီးတရားဟောပါမယ်ပြီးရင်15မိနစ်တရားထိုင်ရပါအဲ့ဒါအားလုံးအစဉ်ပြေနိုင်မလားကောင်းပြီဒါအလုပ်စဉ်လေးကိုပြောတာပါအဲ့တော့ဂျုံစင်းရွာတရားပွဲကိုနော်အသောကရာမကျောင်းတိုက်ဆရာတော်ဘုရားကြီးရဲ့အစီအမံနဲ့ဆရာတော်ဘုရားကြီးကဦးဇင်းတို့ကို2008ခုနှစ်လောက်ကတည်းကရင်ဓမ္မဗိမာန်တော်ရေဆက်ချနဲ့တရားပွဲလေးကြွရောက်ပြီးတော့ငါရှင်ငါရငါဒေသလာပြီးဟောပေးပါဦးဆိုပြီးအမိန့်ရှိခဲ့ဘူးပါအဲ့တော့အကြောင်းမညီညွတ်ခဲ့တော့ဒီနေ့ဒီအချိန်ခါမှပဲလာပြီးတော့ဆုံကြရတယ်ပေါ့အဲ့တော့ဆုံတဲ့အခိုက်မှာလည်းဦးဇင်းတို့တွေ့ရသလောက်တော့ဒါသာသနာတော်မှာဒီနေ့ဒါထူးခြားတဲ့တရားပွဲကြီးတပွဲလို့ဆိုရင်လည်းမမှားဘူးပေါ့ဘာလို့မမှားသလဲနော်ဂျုံကစင်းရွာတော့အင်ဂျီ60လောက်ပဲရှိတာဒါမှတရားပွဲကဒီကွင်းကြီးပြည်နေတယ်တရားနာပေးသက်ကနော်အဲ့တော့ဒီကွင်းကြီးအပြည့်ကိုလည်းဟိုမှာစီမံထားတာနော်မြို့ပေါ်မှာတောင်ဓာမျိုးမတွေ့ရတော့မိကြောင်လေးစီထွန်ထားတာကစတညီတညာတဲ့အလံတကွန်စိုက်ထူထားတာကစတညီတညာတဲ့ဒီနေ့လည်းအဲ့ဒီတကွန်ကိစ္စပြောမှဆိုတော့ဒီအလံဆိုတာဒါသာသနာအောင်လံပေါ့လေအလံတွေဟာသာသနာတော်အထိမ့်မှအလံတော်တွေကိုဆရာတော်ဘုရားကြီးရဲ့အစီအမံနေနဲ့အတော်ကရာမဆရာတော်ဘုရားကြီးရဲ့အစီအမံနေနဲ့စနစ်တကျတရားတော်ကိုသာသနာကောတရဏဂုံ၃ပါးကိုဥထိတ်ထားပြီးတော့အလေးနဲ့ထားပြီးတော့စနစ်တကျပူဇော်ထားဒါကြည့်ရတော့ဦးဇင်းကသာသနာတော်အတွက်အတော်အားရှိသွားတယ်တို့သာသနာမှာဒီလိုအရေးချင်းရှိတဲ့ပုံကိုယ်တွေလည်းရှိသေးတယ်ကိုသိသေးပါနော်ဒီလိုဆရာသမားအနိမ့်နာမှာနေရတာခင်ဗျားတို့အတွက်အကျိုးမရှိဘူးလားတန်ဖိုးရှိမရှိဟင်တော်ရောနေရမှာဒါမျိုးမတွေ့ရဘူးဦးဇင်းတို့တနိုင်ငံလုံးပတ်နေတာကြာပေါ့နော်အခုစီးနဲ့ကန်းနဲ့စနစ်တကျအုပ်ချုပ်စီမံပြီးတော့တို့တရားဒဂမတွေကိုညွန်ကြားထားလိုက်တာများတကယ်တော့ဒေဦးတော်မလို့ပါဘူးနော်အလုံးပြည့်စုံနေတာဟုတ်လားအဲ့တော့ဦးဇင်းတို့ဂုံယူတယ်သာသနာတော်အတွက်ဒီလိုညီတော်နောင်တော်တွေတွေ့ရတာဦးဇင်းတို့အလွန်ပဲဝမ်းမြောက်ပါတယ်ဦးဇင်းကသာသနာနယ်ဝင်တွေကိုလည်းအရေးချင်းရှိစေခြင်းလေ
အရေးအတွက်သာများပြီးတော့အရေးချင်းမရှိရင်အရှိနေပါပဲအခုဗုဒ္ဓဘာသာတွေမြန်မာနိုင်ငံမှာကိုယ်ပွယ်မှုရာဂိုင်းတို့အမတန်များပေမဲ့သာသနာရဲ့အနှစ်သာရကိုသိရှိသူအလွန်နည်းနောက်သာသနာရဲ့အသီးအပွင့်ကိုသုံးဆောင်ခံစားနိုင်သူလည်းအမတန်နည်းအဲ့တော့အရေးချင်းမဲ့တဲ့သာသနာကြီးလို့ဖြစ်နေတို့သာသနာຫນွယ်ဝင်နေပုဂ္ဂိုလ်တွေကဥဆောင်ပြီးတော့အခုလိုစနစ်တကျစီမံခန့်ခွဲပြတာတွေကိုဦးဇင်းတို့ကအလွန်ပဲဝမ်းမြောက်တယ်ရှင်းလဲရှင်းမွနဲ့ဆရာကောင်းတစ်ပည့်တွေပြီးပြီးဆရာကလည်းစီမံတယ်လို့တပည့်များကလည်းအကုန်လုံးစနစ်တကျလိုက်လံပြီးလှုပ်ထားတော့ဒီပွဲကြီးကဦးဇင်းကထူကြတယ်လို့ဒါကြောင့်ပြောတာနော်အဲ့တော့အလုံးနောက်နောက်ကိုလည်းတို့သာသနာຫນွယ်ဝင်တို့လူမျိုးတွေဟာဘယ်လောက်စီစနစ်ကျန်နေတယ်ဘယ်လောက်စီကံရှိတယ်ဘလောက်အမြင်ကျဲတယ်ဘလောက်သဘောထားကြီးရင်လေဆိုတာတွေကိုရှေ့မှာမှတ်တိုင်နေထူနိုင်အောင်ငါတို့စူးစမ်းကြဖို့တင်မတင်အဲ့တော့ဆရာတကာလက်တွဲပြီးတော့ဘုရားရှင်ရဲ့သာသနာတော်အောက်မှာဘုရားရဲ့အဆုံးမအောက်မှာတက်ညီလက်ညီစူးစမ်းကြမယ်ဆိုရင်ဒီသာသနာနဲ့တွေ့ကြုံအဲအဲ့ဒီကြမှာတွေ့ကြုံနဲ့မှာအဲ့တော့အခုလိုအရေးချင်းနေပြတယ်ဆိုတာသူတော်ဘာကိုကြွားဝါဖို့လားမဟုတ်ဘူးဒီစီးမဲ့ကမ်းမဲ့ဖြစ်နေတယ်ဘုသူတို့တွေ့သူများပေါ့တရားပွဲတွေထဲမှာဟာမိတိုင်းနေထောင်တိုင်းဟိုကဘယူဖေးဟိုကတွဲလောင်းကြတရားတွဲလောင်းကြအနေအမြင့်မကြီးအဲ့ဒီမှာကြည့်လိုက်တော့ဟောအကုန်လုံးကိုစနစ်တကျကြီးလိုက်တာနဲ့ကိုခန့်ညားနေတယ်ထဲဝါနေသာသနာရဲ့အယောင်လေးတစ်ဖက်ဖက်တောက်နေသလိုရှင်းနော်အဲအဲ့တော့စီးစနစ်ကြာနာမှုနဲ့စနစ်စီကံစနစ်မရှိတာဘယ်တင်းကကောင်းလဲအေးဒီတိုင်းပဲနေရာတိုင်းမှာစီကံရှိကြပါလမ်းပေါ်သွားရင်လမ်းစီကံပေါ်အဲဒါလည်းပြောတာပြောရတာလေပြောမယ်ဆိုလဲပြောစရာတွေအများကြီးရှိပါအဲ့တော့တို့ကားလမ်းပေါ်မှာအရင်တော့တော့စားရရေးရေးထားတယ်ကတ္တရာလမ်းပေါ်ပါတဲ့လဲမမောင်းရအခုတော့တို့စာပြန်ရေးမယ်လဲလမ်းပေါ်ကာမမောင်းရမိဘမင်းစီကန်းနဲ့ကြောက်လမ်းပေါ်ဖြစ်တယ်လို့သာမောင်းတော့လဲလမ်းတော့ဆင်းမလာခဲ့သဘောပါသလားအဲ့တော့စီကန်းရှိဖို့မလိုဘူးလားနေရာတိုင်းမှာစီကန်းသိအရေးကြီးတယ်ခုဒီလိုပွဲမျိုးတွေသာတို့အနေနဲ့အရရမှတွေ့ရမယ်ဆိုရင်ဒါသာသနာတော်အတွက်အမှန်တန်ဂုဏ်ယူစရာကောင်းတယ်။ဒါကြိုးစားဖို့သင်မသိ။ကောင်းပါပြီ။အဲ့တော့ဒီနေ့ဦးဇင်းတို့ကျေးဇူးဆက်တဲ့အနေနဲ့အလဲကျလာတဲ့တရားအလဲကျလာတဲ့တရားလို့ပြောရတာကဦးဇင်းအခုဟောလက်စဒေသနာအစဉ်ကထေရအပ္ပဒံကိုဟောနေတာ။ထေရအပ္ပဒံဆိုတာကဘုရားရှင်လက်ထက်ကဘုရားရှင်ရဲ့အဆုံးအမနဲ့ကျွတ်တန်းဝင်သွားကြတဲ့မျက်မှောက်သာဝကတွေတဲ့ကဧကသာဝကကြီးတွေမဟာသာဝကကြီးတွေအပါဝင်ကျွတ်တန်းဝင်ကြတဲ့မထေရစီကသူတို့ရဲ့ဇာတ်ကြောင်းတွေကိုပြန်လည်ဟောကြားထားတဲ့အထုပတ္တိအချင်းတွေကိုစုစည်းထားတဲ့ဒေသနာကိုအပဒံလို့ခေါ်ဟုတ်ပြီနော်အဲအဲ့ဒီမှာရှင်သာရိပုတ္တရာရှင်မောဂလအစရှိတဲ့ပုဂ္ဂိုလ်ကြီးတွေရဲ့နေကွန်တညာဝဘပတ္တိယမဟာနံအသတ်စီပေါ့လေအဲ့ဒါလိုအစဉ်လိုက်ခေါ်လာလိုက်တာအခုဦးဇင်းတို့မနေ့ကသုဘူတိဝတ်ကိုစဟောတယ်ပထမဝတ်ကတော့ပြီးခဲ့ပြီအခုသုဘူတိဝတ်မှာမနေ့ကသုဘူတိမထေအကြောင်းပြီးခဲ့ပြီဒီနေ့ဥပဝါနဆိုတဲ့မထေအကြောင်းဟောမယ်ဘယ်သူကြောင်းလဲအဲဥပဝါနဟာအတိတ်ရှစ်ကြိတ်ခဲမှာပါတယ်လက်ဝဲရန်ရှင်မာမောက္ကလန်ကြီးရဲ့အဖွဲ့မနေ့ကသုဘူတိကရှင်သာရိပုတ္တရာရဲ့လက်ရာရံအဖွဲ့တဲ့ကအေတရက်နှစ်တန်ရတဲ့ပုဂ္ဂိုလ်ကြီးအဲဒီနေ့ကတော့ဥပါဝနာကအေတရက်ရပုဂ္ဂိုလ်တော့မဟုတ်ဘူးသို့တော်လည်းပဲလက်ဝဲရံသာဝကထဲမှာပါနေတဲ့မဟာသာဝကကြီးတပါးပေါ့ဗျာနော်အဲ့တော့ဥပါဝနာသည်တို့ဘုရားသာသနာမှာကျွတ်တန်းဝင်သွားတာဟုတ်ပြီအဲ့တော့ဒီမှာဒေသနာအစမှာသူပါရေးထားလေလို့ဆိုတော့ဥပဝနာကပြန်ဟောတာလောကကိုအလင်းဆောင်တော်မူသောမြတ်စွာဘုရားပါလေအမောင်ကိုခွင့်ဖယ်၍
อันเลงกูพยาเกเรพยาสุระพยาเชิงกูรู้มีจี้กงบกูกะพยากูพยาลูบาลูโคระเลยโยดาเอ๊ะเทศน์ลีบากูโคระยี่ปีบีโรอเมียตีเอาเมียเล่ห์ฮอบโยนยันจ้าดัลลูบาโคระพยาพยาเย่อันนี้ตาระหัดดาบิ พยาสุราเสียมกูเสียมบุญยันโดมยาเพียงเทศน์ลีบามยาเดียกูโกรัยปัญชาติมีนโดมูโดจังบาคอเลยทุกโกรัยที่อยู่เมื่อละอเมียติเอาฮอลิชิดละเอรามาบาคอเลยเฮียโกรัยเสียมบาเวติจาระนัมยูนัสาชิพยานเนี่ยพิสิกาบุกดาสุบินัมยูชิพยานะโกรัยเลสีเดอเมียติเอาเล ขอเลี้ยงเลี้ยงสิเป็นสิ่งที่เราต้องการเราทุกคนได้ยินได้ยินสิ่งเดียวไม่ได้เอาเพราะอะไรเออคุณรู้ตัวของเราดูดีคุณตาดนาดวงตาพิเศษลูกพี่ยาเรศุเรไอ้ลูกพี่ยาจินตาดนาดวงตาพิเศษจริงจริงอะไรลูกพี่ยาจินตาดนาดวงตาพิเศษอันนี้ตาเราผู้พิจารณาส่วนไอ้ เทศกาลอธิษฐานอธิการเขาสารนาจะว่ามุ่งเนี่ยอธิปิญญาที่สมุเป็นเรื่องดำมุ่งชีพเอ้ยอุตส่าห์มวยจีมวยบาดีแต่ที่นี่เสียรอนี่อาตมาการามาเสียรอนี่ไม่ใช่พี่รอนในตัวเดียร์ได้อยู่แต่พี่รอนด้านในตลอดเราช่วยด้านนี้นะในโลกอุตส่าห์มวยจีมวยบาดีแต่ดาวเอาใจมาจากบุรุษปิญญามวยยังเนาะ ถ้าเป็นจริงอย่างตัวว่าเอาลูกจะเอามาลงละได้ยินจีเลยแล้วเป็นอย่างสุดท้ายนายนอมยานายมุลาตัวมียาลูกจะใครน่าลีลาสีบุญยังก็เอ้ยสาดคู่เรามุบบ่สาดคู่เด็กก็มาเป็นอย่างสีดำมุบเออสาวเล่นลีลาลูกยามยาเอ้ยสาดแต่ลูกสาลีลาเมสามแต่ลูกก็ป่าวเงินลีลาป่าวเงินอะไรลองก็สาวจีเลยเช่นไร มัธยีราเทมัธยีราเทสิจิเอาเท่านาตายุ่ยแค่เดนมัธยีจินาเทสิจิเอาเท่านาตายุ่ยแค่สองเออดูบุรุษว่าสามยามาลุมยูรีบาลูลาจัดเลยไม่ยังเป็นลูกเห็บสิจิเอาเท่านี้แค่จัดว่าลูกแค่จัดเลยสิจิเอาเท่านี้แค่จัดเราได้กุกกุกกุ ยุ่งนี่เอาจูดานไล่จานเนี่ยตอนนี้เนี่ยมิมิโกโก้ตับไล่จานเนี่ยจูรู้ไหมที่จะเอาสาวดูมีอะไรที่ทำอ่ะเช่นเนาะอันนี้เราที่เจนซี่จะเจนซี่มวยนี่ยังไหมโกโก้ก็ตีลาวิจัลลาวิโลเล่เบโดข้ามะมาเอาไม่ไล่บ้านเนี่ยจีนยาด้วยมานาเจเดนี่ฮะจีนยาเปียกเดนี่เว้ย เช่นละอุตส่าห์จะมานาเจเดนี่ฮะอุตส่าห์เจ้าเนี่ยนี่ถ้าเรื่องมันตีกันหรอตอนนี้ก็คือมาพงล้วนซะแล้วก็รู้เลยวิชาพงล้วนหรอวิชาเนี่ยตัดดีเนี่ยวิชาอุตส่าห์เลี้ยงจีดงานเลยมานาเวล่ะสาเลี้ยงไปเลยเนี่ยเนี่ยบ้าบ้าใจเลยเนี่ยเนี่ยบ้าบ้าสุดละก็รู้ลงส่งกงตีเลยลงส่งตีแล้วก็รู้ไว้จีเลย พยายามไม่ใช่เดี๋ยวพยายามมาเลยอุตส่าห์รีบบอกเราดาวอารมณ์ตรงเฮ้ยธรรมะท่าฉันตันรีบบอกเราอากงไม่ได้ไหนมูยินอะไรเนาะเฮ้ยกงงงเบี้ยวไหมเป็นสิ่งกับพวกเราดาวอากงที่ตลาดไม่ยินดีอู้เอ้าอุ้ยนี่เราตัวเราเขาดูดูตามมันพวกกูดีฮะกูเล่นอะไรซะเนี่ยปัญญาเยอะจะคู่ดาวแล้วส่งที่ดัดตลาดลูกไม่ยินจะไหนมาละไม่ได้ ทีนี้ก็ว่าที่บ้านมีญาติสิ่งนี้ไอ้สายนู่นอะไรนิวจันนู่นอะไรสิ่งนี้พวกกูจีนเล่นอะไรตัวจ้าทำตัวนั้นตัวนี้เราจอดได้ละไม่เช่นนั้นแล้วรู้ว่าจีนเราตัวนั้นจะทำบ้ามาหมดเลยอ๋อสิ่งเดียวตัวอะไรก็ปัญญาโกงเนี่ยลูกเฮ้ยได้ยังบ้าจวนมามันจะเนี่ยเปล่ามันน่าจะลาเลยสักก็ดูตัดดีเอาไว้ทำตัวนี้ละไม่ได้ละได้ไม่ได้ตัวปัญญาเปล่าตัวไป มาเปล่าตัวนะเอ้ยเออคุณยาลานาเร่บาลูโฮเลยแต่ยาที่โบแต่ยาอัติเทกันดิปัญญาชามเดี๋ยว
ဟုတ်ပြီနော်စာရိပုတ္တသင်္အန်နဲ့ကျက်မှတ်တဲ့စာသင်္နာဘာလို့ဘူးအဲစာတတ်တဲ့အသည့်တွေကနေပညာရှာမှာစာသင်္နာစာတတ်ရုံတတ်မဟုတ်ဘူးဘာရကျင်လို့လို့အေးစာတတ်တယ်စာတတ်တယ်ပြောအောင်လဲဘယ်အဆင့်ကိုစာတတ်တယ်ပြောတာတုံးလို့မင်းသူတို့ဘယ်လိုဖြစ်မလဲဘယ်ဘွဲရရင်စာတတ်ပြီတော့ဟမ်ဘယ်စင်းအောင်ရစတတ်သွားပြီတော့ဥမာဆရာဝန်ကြီးဖြစ်ပါလေဆွေးကြပါစို့ဆယ်တန်းအောင်ရင်ဆရာဝန်ဆရာဝန်ဒါလည်းယောဂတစ်မျိုးကိုပမာပြီမှာနော်ဆယ်တန်းတက်တော့ပဲဆိုရင်ဆယ်တန်းဆရာဝန်ဖြစ်အောင်ကြိုးစားနော်ယောဂပေးလိုက်ခြင်းနဲ့နိုင်ငံလုံးတက်မြတ်ចောင်းတာအကုန်လုံးဆရာဝန်လုံဆန်းกว่าလို့လို့အဖြစ်ပြပါမလားအကုန်ဆရာဝန်ဖြစ်တယ်ဘယ်သူလူမမာလုံးမလဲဟမ်တော့ပါကလားအဲဘသူစပားဆိုင်မလဲဟုတ်လားစပားဆိုင်မဲ့လူမရှိဘဲနဲ့ဟောလောကရက်တီလို့ရမလားကိုယ်ကောင်းကိုယ်ဝယ်လုံးပဲလူရှိရင်ဟောဒီခင်ဗျားတို့ဂျုံကစင်းရွာလေးမှာအကုန်စန်းနိုင်ရိခါလူ၃ဆောင်ပစ္စည်းအကုန်ထွက်သလားမထွက်တော့အယောင်းဝယ်လုံးပဲလူတယောက်တော့ရှိအောင်မှာပေါ့ဗျာရှင်းတယ်လားအဲ့ဒါဆိုကြပါစို့ဆယ်တန်းအောင်ရင်ဆရာဝန်ဖြစ်မှအထူးကျွန်တယ်ဒီလိုအဲ့တော့စေတကသူရောက်ပြီးဇာတက်ပြီးစေတကသူကဘွဲရလာပြီးကဲထားပါတော့MBBS တွေမကတော့ဟိုဘက် PhD ကြီးရထားတယ်ဆိုကြပါစို့ဒါပြင်အဲ့ဒီပုဂ္ဂိုလ်စာတတ်ပြီလို့ပြောမလားသူကသိပညာတစ်ခုပဲတတ်သေးတာဉာဏ်နဲ့ပညာဒင်းမတတ်တာတပုံကြီးမင်းလည်းငါနဲ့အယောင်းဝယ်ပြိုင်လို့မလားလို့မေးလိုက်မလဲအဲ့ဒီကောင်းတယ်ရှင်းလားလဲပြိုင်ဆိုင်မလားဆိုသူတို့ဆိုင်နိုင်မလားဒါပဲပေါ့ကိုတတ်တာတစ်ခုတည်းနဲ့ဟုတ်လားလို့ထင်မနေနဲ့လောကမှာတတ်ဆရာတွေအများကြီးဒါကြောင့်မရှိတာတဲ့မသိတာထက်မသိကျင်တာပို၍မသိကျင်တာထက်သိကျင်အောင်ဆောင်တာပို၍ပို၍ခဲ့ဤအဲ့တော့သိကျင်အောင်ဆောင်မဲ့အစမသိသိအောင်အဲ့တော့မသိတာကရမ်းလောက်တာကအဝိဇ္ဇာပစ္စယသင်္ခါရဆိုတာဒီမှာကြည့်လိုက်မသိခြင်းအဝိဇ္ဇာဖုံးလွှမ်းပြီးတော့သင်္ခါရတွေလောက်တော့ကုသိုလ်တွေလည်းလောက်တယ်အာဟုဆိုရဲလုတ်တယ်စီမံခန့်ခွဲပြီးတော့စနစ်တကျလုတ်လိုက်တယ်လားဗယံပရာလုတ်တာဟောဟောအစီမံနဲ့လုတ်တဲ့လူနဲ့ဗယံပရာနဲ့လုတ်တဲ့လူနဲ့ဘယ်သူကတန်ဖို့ရှိအဲကိုတရားဝဲလေးကြည့်တို့ဒီနေ့အသောတာရာမကျောင်းတိုင်းဆရာတော်ဖြာကြီးစီမံထားတာစနစ်တကျစီမံထားတော့တွေ့တဲ့လူတိုင်းမကြည်ညိုပဲမလေးစားပဲမနေနိုင်ခဏညာနေတယ်တရားဝဲလုံးကြတဲ့လူချင်းကိုမတူဘူးဖြစ်နေတရားကိုပူဇော်ထားဖို့သာသနာကိုတန်ဖိုးထားဖို့စနစ်ကျနာဖို့နေကြည့်ရတာအလွန်ဝမ်းမြောက်စရာမကောင်းဘူးလားအဲမဲရမ်းလုံးကြတဲ့ပုံကိုယ်တွေကျတော့ဗယံမရာတွေဖြစ်နေတယ်နေစရာထိုင်စရာဗယံမရာကြည့်စရာရှုစရာဗယံမရာဆိုတော့တရားနာတာကစိတ်ကြည်လင်လန်းဆန်းမှုမရှိဘူးအဲ့တော့ကိုယ်သာသနာကိုမှတန်ဖိုးမထားရင်တံမိုးထားမဲ့လူရှိပါဦးမလားအေးဒါကြောင့်မတိပဲလောက်တာနဲ့တိပြီးလောက်တာဘယ်တင်းကတံမိုးရှိလဲအဝိဇ္ဇာပစ္စယသင်္ခါရရမ်းလောက်ခဲ့တော့သင်္ခါရပစ္စယဝိညာဏံဆိုပရိသေဝိညာဉ်မနေရဘူးလားဝိညာဉ်ရတော့ပါလားလေနာယုတ်ရတော့သာလယနာရတော့ဖသရတော့ကန္နာဘန္နပါအလိုလိုဖြစ်တာလားသင်္ခါရကြောင့်ဖြစ်တာအဲ့ဒီခါရကလည်းစနစ်တကျစီမံထားတာလားရမ်းလောက်ထားတာလားအဲ့တော့ရမ်းလောက်တာကအဝိဇ္ဇာပစ္စယသင်္ခါရပစ္စယဝိညာဏပစ္စယနာမရူပပစ္စယသလယရဏပစ္စယဖသပစ္စယအကြောင်းတရားနဲ့အကြောင်းရှိသောအခုတော်တို့ရရှိထားတဲ့ဘဝစီစနစ်တကျစီမံခန့်ခွဲပြီးရလာတာလားဗယံဗရာလုံရင်းရလာတာလား။ဒါဖြင့်ခမည်းတော်ဗီဇကိုကမျိုးစေ့ကဗာမျိုးစေ့ဗယံဗရာမျိုးစေ့ပြောအဲဒါကြောင့်ဗယံဗရာညင်ကမပြောက်ရှင်ရေနတ်သလားကိုယ်ွယ်မှုလည်းမစင်ကြယ်ဘူးအာထာမှုလည်းမစင်ကြယ်ဘူးအဲ့ကိုယ်ကိုယ်အားထားမှုမစင်ကြယ်မှတော့လုတ်ကင်တဲ့အလုတ်အကင်ကိုစင်ကြယ်ပါဦးမလားဒါပြင်အကျိုးပေးပေါ့အကြောင်းမကောင်းတော့အကြောင်းမပြည့်စုံရင်ရှင်းတယ်နော်အ
Eh, tan ni ada kau mama di je pung luar bi alu alu lara. Ya si lara kana kana mana bah? Bade sal. Kau yang ada kau meru kana iya, chan ada kana la, sen ada kana. Di kana aku ni je biuzu yu ya biro, mana yau la? Kau meru apa jua la? Iya cuma biau la. Osa apa le yau la? Belau biuzu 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 yen biuzu yen le biu la de la, o la de la. Obi ye, nabi ye, kalau nama anti, mama anti ya nanti, sampai macam cuba ni lu, ini macam cuba ni lu, cuba ni ano, ada lu dalam suro, bahasa saru, eh dah biola, eh ni dua bahasa saru, ama mesti lu, wujud nabi siap, oh, kau kan aku lekhi macam, kerana kemarau di kan aku iya, kemarau Yesus piu ni dah, lantai sen ni dah, apa dia buat biola, hodam, hah? Kau dia buat apa? Mian lu, berbalu ni dah lu. Nai sen ni dah, tapi bilai dua kuah. Sama macam apa? Ye ku muda ni. Nai nai kena. Beri nai naga, wujud nabi siapa? Ten nabi siapa? Oh, ten nabi dan lah, ten nabi dan lah, nabi dan nabi siapa? Kamu bawa suka yang kamu tinggal menolak ni belum lah. Belum lah naga, ten nabi ni baru soye. Jangan cuci celah dah itu tu aman di naik om lah. Tapi masih raga celah ni raga mula nak siapa ni pak? Hari wajah jangan uti lagi tu. Jangan ubah rancangan bahasa. Semua dia bahasa loh yang bahasa saya mah. Kamu buat apa sih ya? Jadi bikin apa nih pak? Bahasa baru. Tapi ada kalau orang wajah tinggal kena bahasa. Semuanya itu salah untuk makan apa nak bayar, bahasa saya. Tapi adakah semuanya yang bisu bama? Kau bisu bama semuanya salah yang nak nak apa? Tapi tanah itu kau lalu semuanya lalai, joka iya lalai, tanah itu kau lalu semuanya lalai. Okay, tapi kalau tu muri aja lah, doa aja. Okay, berapa macam ye? Kita muri ya, doa kan lu awal belum lu. Muri ya, doa kan lu awal belum lu. Kita ni yang leh ni dah tilu lah, mati lu lah. Mati dah kan? Yang lalu dah ga, hoi sahaja cara bahasa. Hari tu muri ada uka ga lalu ambil lalu. Hei, daru daru melihat setan perlahan ku tawin, lama jangan ini. Eh? Tapi yang lelak tilu lah, mati lalu lah. Tapi melihat je ini, siapa yang boleh balu dari leh ni daru? Siapa? Lainnya tak ada, lagi yang tak ada mabu. Eh? Siapa sekarang cakap kali ini siul lah? Eh, masih rata? Eh dah, eh dah. Tanya lele sura. Mati lo lele. Di tanya doka ijai dala. Tapi temu dia doka lega lo awang jodoh aku tu mesti. Tiap malam ni. Pasti ya mak. Eh, tu sahdi ya mak. Eh, apa ni ya mak? Kanda maya pasti sah. Tiada ni anga. Oh, ya, weh, dah, weh. Mereka tu salah yang dibaca kiri sahaja. Na, ubah raga, lupa dosa, mual, hilam lah. Mana yang tadi raga? Semua dia tadi. Jauhkan ini, biar. Semua dia mati ini. Semua dia le, lulu tadi malah, mungkin ya mati tadi malah. Kalau mungkin sih, kalau cincin bersuara, pihak fontang ada cincin, tila. Siapa mana ya? Ajian cium yang tahu ya, ajian cerah mungkin siapa yang nak lah, kau mi, elo. Ati pinya si dune masih tu jambu dini, kerana hujan me uba wana matiji jangan ni cia, no? Kalau uba wana matiji di, uba wana matiji di, siapa yang kurang matiji ya dia dah naja bido tu ya si ting osa gerisis semiado, si ting osa ini. Acuan tempe ni, alungu sunlo biro,
ဘုရားသာသနာတော်လည်းဝင်ပြီးတော့ယဟန်ပြုတရားအားထုတ်ယဟန္တာဖြစ်သွားတယ်။အဲဒါလို့ဘုရားရဲ့အကြောင်းရင်းကိုသူဟောခဲ့တာကငါရှင်တို့တဲ့။ငါဟာလွန်ခဲ့တဲ့ကဘာတသိန်းကဘယ်လုံးကအဲဒီကဘာတသိန်းတို့ကဘဒုမုဂ္ဂရာဘုရားရှင်ကိုရောင်မြတ်ကြီးပွင့်တဲ့ချိန်ပါတယ်ပါတယ်အဲ့ဒီဘုရားကုံတော်ကိုသူကချီးမွမ်းတာနော်အမောင်ခွင့်၍အလင်းဆောင်တော်မူသောသဗ္ဗညုရှင်တော်ဘုရုမုဒ္ဒရာဘုရားရှင်ကိုရောင်မြတ်ကြီးသည်လောကဓာတ်တစ်ခွင်လုံးကိုအလင်းဆောင်တော်မူ၍သတ္တဝါအများအားသစ္စာရည်အေးအမြိုက်စေတို့ဖြင့်တိုက်ကျွေး၍တက္ကံစေတော်ပြိဋ္ဌိဘာစံတယ်တက္ကံစေတော်ဘုရုမုဒ္ဒရာဘုရားရှင်ကိုရောင်မြတ်ကြီးပြိဋိဘံသံမီဆံတဲ့ခါကျတော့လူတွေကအားလုံးဝိုင်းပြီးတော့ဒီဘုရားရှင်ရဲ့ရုပ်ကလတ်တော်ကြီးကိုနန္ဒထင်းဘုံကြီးနဲ့မိချုပ်အဲမိသချုပ်ပြီးတဲ့ခါရလာတဲ့တရီရဓာတ်တော်ဘာလို့ရလာလဲဘုရားရှင်ပြိဋိဘံဆံတော့မိသချုပ်လိုက်တဲ့ခါဘာရလာလဲတရီရဓာတ်တော်အဲ့ဒီမှာဘုရုမုဒ္ဒရာဘုရားရှင်ကိုရောင်မြတ်ကြီးကတော့ပြိဋိဘံဆံပြီးသာသနာတော်မထားခဲ့တဲ့အတွက်ဓာတ်တော်တွေဟာအသွေးတော်အသားတော်အယိုးတော်ရဲ့လို့သီးသန့်စီကွဲမထွက်ဖဲနဲ့တလုံးနဲ့တစ်ခဲတည်းဖြစ်နေတယ်ဘယ်လိုဖြစ်လဲတို့ဘုရားဂေါရမဘုရားရှင်ကိုရောင်မြတ်ကြီးကတော့ပြိဋိဘံဆံသွားပြီးတဲ့နောက်သာသနာဘာလုပ်ခဲ့လဲထားပစ်ခဲ့ဘာလုပ်ခဲ့လဲသာသနာထားခဲ့ရခြင်းအကြောင်းကလည်းရှိတယ်နော်သာသနာဘာလို့ထားလဲတော့ဘုရားရှင်တိုင်းတော့သာသနာမထားခဲ့ဘူးတက္ကံရှင်မှာပွင့်ရတဲ့ဘုရားတွေဘုရားတဆူတဆူမှာကျွတ်တန်းဝင်ကြမှာက24သင်္ချီကုတီ80ဘူဂျီသသိမ့်ဒါကျွတ်တန်းဝင်ကြအဲ့လိုကျွတ်တန်းဝင်ရတဲ့အခါမှာသတ္တန်ရှိဘုရားတွေကသူ့သာဝကကုံအောင်ချွတ်ထားခဲ့တဲ့အတွက်နောက်ထပ်ဒီသူ့တရားကိုနာမဲ့ကြားမဲ့အားထုတ်မဲ့ပုဂ္ဂိုလ်မရှိတော့ဘူးဆိုတော့သူတို့သာသနာကိုမထားခဲ့အခုတို့ဘုရားရှင်ကိုယ်တော်မြတ်ကြီးကြတော့သတ္တန်တို့တို့မှာပွင့်ရတယ်ဘုရားတို့ဘုရားဘယ်လောက်တန်းမှာပွင့်တော့အနှစ်တရားတန်းမှာတရားတန်းမှာပွင့်ရင်ဘယ်တန်းမှာပဲပွင့်ပွင့်ဘုရားတို့ရဲ့ဓမ္မတာကသတ္တန်ရဲ့၅ဘုံပုံ၄ဘုံပဲနေခွင့်ရှိဟုတ်ပြီနော်ဘုရားရှင်တို့ကခါကိုင်းကိုင်းနဲ့ဒုတ်ဒုတ်ပေါက်ကြီးထောင်းလို့အပူဇော်ခံရိုးထုံးစံမရှိဘူးအဲဒါကြောင့်အလွန်မင်းအုံမင်းအောင်ဘယ်ဘုရားမှမနေရှင်းလားဘုရားရှင်တို့ရဲ့တင့်တယ်ခြင်းအသိဉာဏ်ကိုပြည့်စည်မဲ့အနေအထားမျိုးကိုဘယ်ဘုရားမှပြလိမ့်မရှိတဲ့အတွက်သတ္တန်ဤ၅ဘုံပုံဘယ်လောက်ပဲနေရလဲအဲတရားတန်းကို၅ဘုံတော့တစ်ဘုံကို20 4ဘုံနေတော့ဘယ်လောက်လဲအဲသက်တော် 80 မှာခန္ဓာဝန်ချပြိဋိဘံစံတော်မူတယ်အဲ့တော့သူသက်တမ်း80မှာဝါတော်ဘယ်လောက်ပဲနေလဲရတယ်အေး55နှစ်ထဲနဲ့ဒီလူတွေလိုက်ချွတ်တော့မကုန်ဘူးဗျအဲ့တော့သာသနာထားခဲ့တာဘာကြောင့်လဲအေးသူတာဝကမကုန်သေးတော့ချွတ်တန်းဝင်မဲ့လူတွေကျမ်းနေသေးလို့ဒါပြောချင်တာမလို့ဒီရောက်အောင်တော်ဆွမ်းယူရတယ်ယောသာသနာဘာလို့ဖို့ထားလဲအေးဒီဘုရားရှင်ရဲ့အဆုံးအမနဲ့ကျွတ်တန်းဝင်မဲ့တတ္တဝါတွေကျမ်းနေသေးလို့ဒါဖြင့်အခုခမရတို့သာသနာနဲ့တွေ့မတွေ့တွေ့ရင်သူသာသနာသူထားခဲ့တဲ့ယူရချက်ကသာသနာဒီအဆုံးအမနဲ့ကျွတ်တန်းဝင်မဲ့ပုဂ္ဂိုလ်တွေကျမ်းနေသေးလို့သာသနာထားပြခဲ့ဒီတော့ခမရတို့သာသနာနဲ့တွေ့တယ်ဆိုကြတဲ့အရင်ဘယ်ထဲမှနေလို့ကျွတ်တန်းဝင်နိုင်တဲ့ပုံကိုယ်ထဲမှာအဲဒါလိုခံယူထားရှင်းလားကိုဘဝတန်ဖို့ကိုသိမှခုကြုတ်ကြည့်တဲ့လောက်တော့ခမရတို့ဗမာနိုင်ငံသူနိုင်ငံသားဗုဒ္ဓဘာသာတော်တော်များများကိုတန်ဖို့ကိုဖြက်စီးပစ်နေကြတာနဲ့တူတယ်တနာလို့ပြောတာနော်ဘုရားအဆုံးအမကြီးရှိနေတယ်အဆုံးအမကြားနာနိုင်ခွင့်လည်းရနေတယ်လူဖြစ်လည်းရပါရက်ကနေတကယ်တန်ဖိုးထားတဲ့နာကိုတန်ဖိုးမထားဘဲနဲ့
哦，是 you，嗯，哦 ，you 没表演喽，嗯，你 you 的家人嘛，为来你了，但我他在哪，我们他在这，你哪哪西的不话我压的啦，特别的话，白路不话没有我压他了嘞。说说表的这个表，就等，阿姆里，哎，那他们有妹妹的单位，喏，哎，那妹妹路，哥等我哥们的路，阔爷的路爷的当爷的，行了，这个路阿妈去了，那那里表人他们说微微多的，哥不话心里哥边记账，别不话没有压他了嘞。哎，就不要信郭老面子啊，把他别开嘞。就走嘛，打在那里不他开乌啦，把脚底打在那他开了。就咱外面不过嘞，像你那啰嗦了，就六皮一样不样，打在那那对不对？对比培养走嘛，我俺都拿来嘞，把那个那边表面不过嘞哦。他他录音，都要都把你聊起嘞，多么大部分都有过，哎。都要说过过的老妈妈的朋友都要说不知道我们的老蔡翁他的哪路的帮忙我自己要不要奶奶不过的信不信哎那肯定要混一呗听到的啦然后我这样接触性不过是要到便宜虽然你要嘛但是我看了一下等一下明天加起来现在嘛阿龙的话给老板一组碰见了路上嘛把路不过是要到便宜掉给谁要漏你的那不过嘛不过是要到便宜的但不是的谁要掉我们去行了，我说我有这样子要老辈给他，应该说写了我都没得了，写了我都没得了，我不都这样好了的说，没有写了便宜的呀，哎，没有写了便宜的呀，你给我来来来来来嘛，我这样子来的，今天没得我这样子好奶奶说了，都结束，行了啦，把里头的某某娘拍开屋的，这老妈子帮我保护，嗯，他帮我着把地了。妈妈们把别人家要就完了谁在的我这边啊我说这都得有的高我们啦哪地的哪表的高的啦谁在的这样好了没说现在他的那位把我问比较嘛我人都拿到我公司这样好一路拿到人家表公司而且这样的好的嗯这样的话好的你就把你这么没有那这样好看哪里把你好看哪么不的谁啊现在出来就把好了这样好不如来了别上我们的。现在的咯大妹妹他们要拿了样标的的变压了就是嘛。在这地方来给拿了两标的人就掌握他。行了过来拿了去。标你的十三目需要五百万那六多的七千的他们要七千个人的该进来按路标你的。都打了那是不是六皮呀没呀我拿来奥标奶奶不过来信不信好难的拿哦什么呀都忙啊将这种皮的就真问奶奶不过的地呗说了没没呢我真不过地产的路啊但我们地的路啊基本上天皮的被老奶奶的来嘛不多少都改他了啊学会嗯怎么办的啦哎现在是哈等级学宽那边太的。现在嘛学宽是也在那现在是没样的哈。现在会计也将出他的物业。怎么办的啦现在嘛没破太的将跟信不信用啦有人过不完啊，别看不啦。但是过他们过边是哦，过路远了啥人？他过边，过啥啥人？他过过。上路远了啥人？好比路路远路远了啥人？怎么样？零路高路远了啥人？给看没看没路啊？这老早了，他过了怎么样了？路累了。大
now man do me, put on do they. Eh? The other one is a whole year, a young good make of your city. Oh, generally, do me have that? That Piabima sign. Eh, go, no, say the loser, that like Namek. The another la, call me, Edo. Kosavo, Malo, woman leader, Lelo, me, good tambo. ก็ไม่รู้เชียล่ะฟาโลดีดูได้ตองซาနေကြတာလဲမေးခုတံဘူးကိုမသိလို့ငါတို့ကတောင်းစားရမယ်အမျိုးတွေလားတောင်းစားရမယ်အမျိုးတွေလားတို့ဒီဘုရားကျွတ်တန်းဝင်နိုင်မဝင်နိုင်ထိတ်တန်းဘဝကိုရထားတာဟောအမေရိကန်နိုင်ငံနျူကလ িয়ার ကျင်းတော့ဒုနိုင်ငံကိုလာလေ့လာနေတာဒီဘာသာကိုဘယ်လိုညနိုင်မလဲဘယ်လိုယူနိုင်မလဲအနှစ်သာရဘာလဲသူတို့ကဒါပြန်ကြည့်နေရတာသူတို့မှအဥ္စာရှိပြီမဲ့အေးချမ်းတယ်လို့မထင်နဲ့ကျင်းသလားအခုတို့ခေကြည့်ဘယ်လောက်ပြက်နေပြက်နေအေးအောင်နေလို့ရမရဟောအေးအေးချမ်းဘာရှိနေလို့ဘုရားရဲ့အဆုံးမတွေအရာအေးချမ်းအောင်နေလို့ရတယ်ဘယ်သူတရားပြက်ပြက် သီလစောင့်မှာပြောပြောပြောသီလစောင့်မှာဒီနေ့တော့ရှေ့ကတို့ဘိုးဘွားတွေကကြိုင်ခဲ့တာကလက်ကြိုင်ထားတဲ့တရားကမှားနေလို့ဒီနေ့ယက်စီခြင်းမကယက်စီတာရှေ့ကပြောခဲ့တာကသီလဥမတောင့်မှာပါတဲ့ဘယ်တော့မှတောင့်မှာမဟုတ်ကျင်ရပါလားဥမတောင့်အောင်ကို သီလစောင့်မှာပြပြောအားလုံးကျေနပ်သလားကောင်းပြီကြည့်ခွင့်ရေဘုရုမုဒ္ဒရာဘုရားရှင်ကိုရောမြတ်ကြီးပြိဋိနိမ္မာန်ဆံပြီးတဲ့အခါကျတော့လူတွေကမိသယုရလာတဲ့တတိတဓာတ်တော်ကိုငါတို့ပူဇော်မယ်ဒါနောက်ဆုံးပူဇော်ခြင်းပဲဆိုပြီးတော့လူတွေကစီမံပြီးတော့အချင်းချင်းအကောင်းဆုံးဖြစ်အောင်ငါတို့ပူဇော်ကြစို့ဆိုပြီးတော့ဘုရုမုဒ္ဒရာဘုရားရှင်ရဲ့အယုဒ္ဓာတုတတ်တော်တွေကိုဓာတုဇီတိတော်တည်ကြတယ်။ဒါတော့လူတွေအားလုံးစုပေါင်းပြီးတည်ကြတာဖြစ်တော့အောက်အခြေခံပထမပစ္စယံကိုပရမပရမပစ္စယံလို့ဒုတိယပစ္စယံကိုရွှေတတိယပစ္စယံကိုငွေသရုပ်ထပစ္စယံကိုခံသားနေလို့အဲဒီကနေတစ်စင်းတစ်စင်းခေါင်းလောင်းပေါင်းကြမောက်ကြလန်းအပြောဘူးအစရှိသဖြင့်အစင်းစင်းကိုပရမရွှေငွေတည်းတည်းအစင်းစင်းအရစ်ကြတည်လိုက်ကြတာ อาโยมันเตะท่องไล่ตาเอริเสรีကြီးကလူတွေတဲတဲ့เสรีကြီးကဘယ်လောက်ကြီးတယ်လဲဆိုရင်တယူဇနာအမြင့်ရှိတယ်ဘယ်လောက်ရှိအဲ့ဒါစာရဲအတိုင်းပဲเนาะယုံလားအေးအခုကိုအနေထားနဲ့ကြီးတော့တယူဇနာဆိုတာစာထဲမှာလည်းအမျိုးမျိုးရေးထားတယ်เนาะညဉာရှိများကလည်းအမျိုးမျိုးကောက်ကြတယ်အဲ့တော့ဦးဇင်းတို့တိုင်းထွာဖို့လဲအမတန်ခင်းရင်းမှာ အရုံးဆိုတော့သူတို့ရောက်ပါတယ်သာဝတိပြီနော်ရာဇဂုတ်ကြီးအဲ့ဒီကနေမိဂရာဝုံကြွားဆိုမိဂရာဝုံကနေမှာသာဝတိကြွားဒါနဲ့မှာဘယ်နဲ့ယူဇနာပြောထားလဲသွားတိုင်းရအောင်ကလည်းအခုကားလမ်းကတိုင်းရမှာလားဖေရဗေလန်းကြွားလို့ဘယ်ဟာကိုယူဇနာပြောတာလဲတယ်လွယ်ကုတ်ကိုတိုင်းရမှာလားဝိုက်သွားတာကိုတိုင်းရမှာလားဘယ်သူမှမသိတဲ့အတွက်ယူဇနာမဟုတ်သူတို့ယူဇနာဘာနာမိုင်းအတိအကျမထွက်ပါဘူးအဲ့တော့စက်သု
ရရှင်းမှယူစားတာမင်းလည်းရှင်းမှယူလိုက်တယ်ယူနိုင်ဘူးကိုတော့သူများနောက်ကလိုက်ကုန်မလားရှင်းတာနော်ကြိုက်သလိုလေးလာကြည့်ကြောက်တော့ရေးထားတာအဲ့တော့ကိုကိုယ်တိုင်လည်းအိန္ဒိယသွားကြည့်ခဲ့ပြီးဘယ်လိုမှမမ်းလို့မရဘူးရှင်းတယ်နော်အဲ့တော့ဘယ်လောက်မြင့်လို့ဒီယူဇနာမြင့်တယ်လောဘကြီးတဲ့လူက73မိုင်လို့တွက်လိုက်နော်တင့်တင့်ယုံလောက်နှလုံးသွင်းမယ်ဆိုရင်72မိုင်ခွဲမဖြစ်နိုင်ပါဘူးခွင်ချင်ရင်ရှင်းမှာကဲရှင်းရသလားကဲအဲ့တော့အောက်ဖြစ်ဆုံးရှင်းမိုင်စီဒီပဲခင်ဗျားတို့တည်ကြည့်သားမှာခုဖြစ်မလားသဘောပါလားအဲ့ဒီပဲဖြစ်မှာတော့ခင်ဗျားတို့ကျတို့အစွမ်းစားမှာမရှိပဲဟမ်အဲ့တော့ဘုံ90နေဘုံ80နေဘုံ90နေအခုပြောလိုက်ခါကျတော့မျက်စိတည်းမမြင်ဘူးဘလို့တရားမှမသိဘူးအဲ့ဒီပြရုပ်တွေအခုတို့ဒီဟိုနိုင်ငံမှာရှိတယ်ဦးဇင်းတို့သေးလင်ကသွားတော့ဟိုခေတ်ကလူကြီးတွေစောင့်ထားခဲ့တာကျတို့ဖုတ်တဲ့လက်အုပ်ကလက်ဘွားတစ်ထွာစာပဲရှိသူတို့ကကြောက်တုံးကြီးတွေ
เป็นเนื้อเส้นต้องเสียชีวิตเจ้าต้องยืนเนื้อเส้นสาวท่าเอ้อตัวเราบางคนเนื้อเส้นส่วนใหญ่คู่ใช่ไหมไปจะทำนี่นี่เราไม่เนี่ยจริงนะกันละเอาท้องเส้นนี่กูอดอมเนี่ยนี่ไปเลี้ยงเราสิเอ้อทุกคนเนี่ยทุกข์ขาเพี้ยนไหนมาเพี้ยนไหนเอ้อลูเรศูกองไปแล้วยันนาเรศีเชียไปแล้วน้าส่งอัตโนมายันนาคนบ้าส่งนี่เนี่ย เดี๋ยวไปเราปูโซไล่จ้ะลูเรเตไล่จ้ะเจดีไปเราสิเจียูจนาอเมียนสองเอาไปเนาะเอ้อลูเรเลสเจดีเดี๋ยวไปเราหน้าเดียวลาเดน้าเดียวอ๋อลูเรก็จังพยายามเชื่อกงเจ้าสู้กูตีไปเราไม่มาเลี้ยวปูโซจ้าละจีสันเอ้อตัวเราปูโซท่านยังอะไรเลยปูโซมาพี่เมย์เอ้อพยายามเชื่อดารุเจดีโอ้ปูโซจ้าสู้เฮ้สบิตรูกะปรามยาเลยเนี่ย ตีมันบีโร่นักท่าเจดีจีโก้ทับไปอโมนเต็นไรจ้ะนายยูสนาเมียนตัวเราเมียนตัวเลยเออเยอะนะเส้นช่วยกูเยอะนะเจ้าตันบารมีอะไรเนี่ยจีเจ้าท่าเรื่องเจดีชิดตัวไอ้ยองจะไปไหนเจ้าหนีไรจ้าเด็กเออนั่นเด็กอะไรเด็กนั่นก็จะยูสนาเต็มบีโร่นักฮาริยาวละรู้ยาวละฮานักฮาริยาเรื่องอะไรเลยปูโซเมย์อะไรเลยที่พี่อาชีพกูรู้มีอะไรกงเจ้าสู้กูปูโซเรื่องนี้เนี่ยอะไรเลย ดีกว่ามั่งยาสู้สูบีโร่จะทานเรื่อยๆเวลาเจ้าตันบารมีอะไรเนี่ยนะครับปีก็ชีดเนี่ยยันนารีเนี่ยสีเชียบีโร่นักท่าใจยูสนาท่านยังไงเราชีดว่าเลยมาท่านเอาอุดมมั่งยังได้ไม่เก่าเนาะมั่งยังไม่เก่าสุดหรอกมากกว่ามาท่าได้เราเชื่อเลยพออีบารีมาท่าบ้ามาท่าเตยาต้องห้องอันนี้มาบีร้อยจีบีโร่เจ๋งละทีนี้ห้องบีไอเดียมันน่าจะไม่ได้เอออากูเลยมาท่าปนยูสนาชีดว่า อุดมเหมือนกันมันยังไม่กลับหรอกได้เรื่องกูไปเอ้าลุยเองน่าเก๋เอ้ยน่ากาบีกลงในยาวลาบยามีดูดูในยาวลาเลยน่ากาเลยเจดีอโมนเดนที่เราเรียกว่าเดนบีเรียกกระลงในยาวลาบีห่างอารุเลยปูโดมาบอกว่าสบิโรน่าท่าช่วยเรื่องเวรเจ้าตามพระมียาเรียนนารีเนี่ยเส้นเส้นสีมันมีเจริญจะน่าท่าจะอยู่สนาท่านเนี่ยเราชิดว่าอยู่ เออลูนั่นนะก็กลงไปแล้วกงบันนี่ยาวลาบยังฟังเลยกงบันนี่ยาวลาบยังนั่นแหละห่างอารุเลยปูโซมาบอสรู้มาปูโซราดาทารังอารุเลยมันไม่มาเลยกงเจ้าสู้กูปูโซที่เนี่ยสบิโรกงบันนี่ก็ทำยังไงเดี๋ยวจะอยู่กันนะเราจะชิดว่ากงบันบีเย่ยักษ์ละเนาะยักษ์ก็ตัวบลูเว่ถ้าเราบลูเลยยาวลาบยังมี สำหรับบลูสุรเลยเขาไม่รู้ยันยามีดอกเจ้ามันนี่เนี่ยเนาะบลูบงสันยี่เดียบลูบงสันยี่อ่ะส่วนตัวงงงเนี่ยมีลมอยู่เนี่ยส่วนท่านอะไรมาละไอ้บลูยกทุเรียนดูเลยบลูมีมูดะมาทำยังไงกันเลยยันยี่ละวะเฮ้ยยันนั่นยี่ละเขาไม่รู้อะไรมันเจ้ามีจ้าละเฮ้ยตัวบาละนะนั่นต้องมีนารายุสุยบาลูรู้ ชอบลุน่าลุถ้าได้มาล่าเราโหดตรงนี้ได้ดีได้ดีได้ที่ลูกบ้านลุน่าดาวไปดูเมียบุรุษแกมีอะไรเมียบุรุษยันใจมีจ้ะเช่นละแกคู่ไปรู้เรื่องรู้สูบไปไหมตัวรู้เลยพยายามกูบาลูจังปูโซจังอ่ะเออเราไปรู้เรื่องราวอีสุรอกไปรู้เรื่องอะไรฮะอารุเลยมันไม่มาเลยอ่ะพยายามกูต่อปูโซไหมสูบไปด้วยน่าท่าใจอยู่ตั้งนะเราชิดว่าอยู่ เข้าอยู่ตั้งนะเก้ามีเอร่าบีโดมากันจับบ้านนั่นดีเยาว์ลาบยันดูดิเอร่ากันจับบ้านนั่นดีอะไรงานรู้เลยปูโซเมื่อสุนทรได้อยู่ตั้งนะเป็นอยู่ตั้งนานสิบวันจิกะนิกะสองะลีกะนากะชอบคง กันจับบะเนาะเส้นเส้นเตะไรจ้าเนี่ยไอ้ดีดีจีฮะเจรนาไอ้ยองโนบินตอกยองปีรอนนี่ลูกนี่ยองลายองนี่แท้ตาปีรอนไอ้ยามานี่ยาดองควายลูกแย่รอบูอันนั้นเตียข้านาจีเจ้าลูเรียกไอ้ดีดีเจดีจีกูปูโซจีเนสิมีบ้านมันนี่ปูโซจีโนแท้แท้ปูโซรามาเพื่อนไหนหรอกเนาะแท้ที่จะไปปูโซวุ่นรวยมั้งล่ะเมื่อเราเอาเชียร์ในป้านี่ปูโซเสียดี
Nyao tiyan lai de soye. Eri chay ma. Abhi tamada sura nama nyi de vashi. Padu padu. Abhi tamada. No? Sare maro nasi muji lo pyore. Ara sipa yin senza piyama su lo mabiyoro. Nam muji. Padu re? Eh, gandaba natega nama nyi chide. Padu re? Padu re? อภิธรรมดะเปียนเปียวอภิธรรมดะน่ะไอ้เหมี่ยวไปปูโซไล่เนี่ยหาดิอารมณ์โหงาแลกุโซอยู่มั้ยဆိုပြီးတော့ปัญจินโซปัญสัญญีซွဲเนาะติงงาโซติงงาสัญญีซွဲပြီးတော့ตะคาเนี่ยเสรีโกเล่ยาเยเล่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 ပြီးတော့เสรีอภาที่ตัวเตซองไปปูโซไปเลยเออแล้วนักกูไม่เมียนอยากรู้เลยอ่ะฉิไล่จ่อปัญสัญญีเว้ยตะคาเนี่ยเหมี่ยวเปลี่ยนไล่เลยဆိုยปัญสัญญีอ่ะเสรีโกเล่ไปปูโซไปเต็ดๆซ้อดาเมียนก็ อาบาตาจาริก็ไม่ทราบอายุชื่อเนี่ยหลูริก็อกုံลงไอ้ห่าจี้จินตาเนี่ยพระศรีดีหยอกล่ะเห็นเนาะกองมีคู่เฉิงที่တော့อุปาวนะมาปาได้ศรีดีจี้ก็ญาติได้ไม่มีล่ะสนิทจะสีมาไล่จ้ะออกฉีปิสยังก็ปรมยาเนี่ยปรมยาแท้ก็ช่วยช่วยถั่วก็ม้วยม้วยแท้ก็พันไอ้ห่าก็ปิสยัง ไอ้เปสยันนี่พี่တော့အသင်းစဉ်အသင်းစဉ်ယရနာတွေစီချယ်ပြီးတော့တက်သွားလိုက်တာဗရမယုဇနာခုနှစ်ယုဇနာတိုင်အောင်မြင့်လူတွေကလည်းနေ့စဉ်နဲ့မြပူဇော်ကြတာတသဲတဲ့မသဲနိုင်အောင်ပူဇော်ကြအဲ့ဒီမှာဟောဒီဥပဝနာလို့ဖြစ်လာမဲ့တို့ဘုရားသာသနာတော်မှာကြွတန်းဝင်မဲ့အသီတိရှိတိဝင်မဟာတာဝကကြီးသည်အလောင်းလျာကြီးကဘာဖြစ်နေလဲလို့ဆိုတော့အဲ့ဒီ ဘုရုမုဒ္ဒရာဘုရားရှင်ကိုရောမြတ်ကြီးပြိဋိနိဗ္ဗာန်ဆံရအယက်နဲ့မဏိမဝေကဟန်သာဝရီကြည်ကြီးမှာအခါစားအလုပ်သမားဖြစ်နေတယ်။ဟုတ်တယ်လေ။အဲ့တော့သူများပေးစာကန်းစာစားရတဲ့နေစာအလုပ်သမားလေးပေါ့နော်။ကောက်စားခြင်းနဲ့ဆက်ရမယ်ပြုတ်နှုတ်ခြင်းနဲ့နှုတ်ရမယ်ဟုတ်လား။လေရိတ်ခြင်းနဲ့ရိတ်ရမယ်။ဒါပေမဲ့ကိုယ်ပိုင်လေယာမြေတော့ယူ။ အခါစားအလုပ်မှာအဲ့တော့သူကအဲ့ဒီသတင်းတွေကြားတော့သူလည်းပူဇော်ကျင်တာနဲ့အလုပ်ရှင်ခွင့်တောင်းပြီးတော့သူလာတယ်အဲ့တော့ဇေဒီကြီးကြည့်တော့နော်ဇေဒီကြီးကလည်းအမြဲတမ်းလင်းထိန်နေတဲ့ဇေဒီကြီးယရနာလေးနဲ့ဘုရားရှင်ရဲ့ဓာတ်တော်လေးရဲ့တောက်ပြောင်မှုယရနာတွေရဲ့တောက်ပမှုတွေနဲ့လင်းထိန်နေတဲ့ဇေဒီကြီးကြွေတော့သူကစဉ်းစားတယ်ဩတဲ့ဘုရားသက်တော်ထင်ရှားရှိစဉ်ကလည်းငါ့မှာဖူးတွေ
Yangza Parinivan Sandware Nama, Paya Tayaro, Dabo Male, Manala Yahu. A cool lavianole, Dadu Zidi Daliame Twitter. Twivianole Nama Puzo dea, Machiviamu. See that, see that? Machilo Malulo Ralezari Tabu Pong. Osa Danaya, a Yem Mula Havale. Hobby, under a game, Beijing, Jinya, Jong Yinga. Go say Nabat Chanda, Jinya, Yin Amiga. Sila Dana, Sila, Bawana. Eri Dana, Sila, Bawana, Li. A Yin Ali Atong. Machi Bene. Piu Jin Buya, Luella. Dana, Sila, Nakama, Saji, the Barami Seva, Abyadong, the Mishula. And we are in the beginning of the day, Dana Gazan is a Dana Zura lesson of Chime. Sila Zura lesson of Chime. Sila Zura Colochinarigo, Loka, Chinwood in a song chain be Sundotan. Sila. Hello, Sila lesson of the Nakamarao. Sundota, hello, Sundot Chini. Nichim Ham Yalama, Lumia Chingo. Yama. Sila. ကိုယ်တော်တို့မလို့ဘူးမလို့ဘူးဆိုတာဘာဖြစ်လို့မစွန့်လို့လို့ကိုယ်ကများတို့တာရသမီးရေးစီးပွားရေးလူမှုရေးဟာပြီးတယ်လို့ရှိလားသို့တော့မပြီးနိုင်ဘူးလားဘယ်ချိန်ပြီးတော့အမေတေဟုတ်ပါလားတော့အတော့ကရာမဆရာတော်ကြီးတပည့်တွေနော်မပေါ်ဘူးသူတို့ဘယ်ချိန်ပြီးမလဲအဲဟိုမှာပသိမ်းတော်မရှိနိုင်ဘူးတလို့သဘောပါရဲ့လား
ဲ့တော့တာယသမီးရဲ့စီးပွားရေးဘယ်ချိန်ပြီးမလဲပြီးကျင်တဲ့ချိန်ပြီးနိုင်ဖို့ရစွန့်လွတ်နိုင်တဲ့သတ္တိမရှိဘဲနဲ့ကျင်တတ်သလားကောင်းပြီအဲ့တော့စဉ်းစားတယ်ဥပါဝနာအလောင်းကသူသရင်ကသူများလက်ခစားပုဂ္ဂိုလ်ဆိုတော့ငါမှလူကြရလဲများစားစားမရှိဘူးဒါပေမဲ့အဲ့ဒီနေ့သူဖျားလာမယ်ဆိုတော့အပေါ်ယုံကလေးကိုသေချာလျှော်ဖို့ပြီးတော့မှယူလာဟုတ်ပြီနော်ခုချိန်ဒီအဲ့ဒါလေးတွေဦးဇင်းတို့စာရီပေထဲမှာဖတ်ဖတ်ပြီးတော့ကိုယ်နိုင်ငံကိုယ်တော့သိမမြင်ဘူးလာကြတယ်ဆိုတော့ခုချိန်ရှိုင်းကြီးဖြူလေးတွေနဲ့အဲ့ဒါအင်းကြီးဖြူလေးတွေနဲ့အပေါ်ကတပတ်ကလေးပါလီကလေးတင်တင်ပြီးလာကြတာကိုကိုယုံပါတယ်လို့ရှားတယ်အဲ့တော့ခုသီရိလင်္ကာနိုင်ငံရောက်သွားတဲ့ခါကျတော့မှယောက်ျားဖြစ်စေမိန်းမဖြစ်စေယောက်ျားတွေကအရက်ထဲမှာနေရင်တော့အဝတ်ဖြူဒီလိုရှိုင်းကြီးတွေဝတ်တာပဲဖခင်เจ้าကံသွားပြီဆိုတော့အဲ့ဒါလို့အပေါ်ယုံအဖြူပတ်လာမိန်းမဟောယောက်ျားရောအဲ့တော့မှဩဖခင်ခေါ်တဲ့ထဲကအပေါ်ယုံအပေါ်ယုံဆိုတာဒါပြောတာကိုသူကဖခင်ကိုရင်ရင်ကြီးကြီးလာတယ်အပေါ်အဖြူအောက်အဖြူဖခင်သွားသွားကြောင်းသွားသွားသိစီကန်းရှိတယ်တိရိလင်ကရှင်းတယ်နော်ပြီးတော့သူကဘုရားဘာသာနိုင်ငံကွာလို့မှတ်တိုင်ထူနိုင်တဲ့နိုင်ငံတစ်ခုဘာဖြစ်လို့လဲဆိုတော့သူတို့နိုင်ငံကသလိပ်ထန်နေဟာအမတန်မှလူတွေနဲ့သသားနဲ့လွတ်လွတ်လပ်လပ်နေနိုင်တဲ့မြောက်တရားလဲအိမ်ခေါင်မိုးပေါ်အိမ်နဲ့ရှောက်ပြေးနေတဲ့ဒေါင်းတွေကလဲမြို့ထဲရှောက်သွားနေတယ်နော်ကြီးတွေကဆိုတာလူတွေကြားထဲမှာတိုးဝေသွားနေတော့ဩဒီသလိပ်ထန်လေးတွေကျွန်တော်ရင်ပါနေတာဘာကြောင့်လဲဆိုတော့တို့ကဘာကောင်းမှမတတ်ဘူးလေဘာကောင်းမှတတ်ဒုပမာပြည်နဲ့နင်းလားနာလားပဲနော်ခုရွာသားဆိုတော့လေဘက်ကွက်တလက်နဲ့တော့မကြမြို့မကြကောင်းကလေသနတ်တလက်နဲ့ဘာကောင်းမှမခံနိုင်ရှင်းသလားအဲ့တော့သူတို့ကဗုဒ္ဓဘာသာနိုင်ငံဆိုတော့သူများအသက်နဲ့သူများအသက်မတတ်နဲ့ဆိုတော့မတတ်ဘူးသူတို့ကကားမောင်းပေးတယ်ပို့တယ်တကအာဟောတာလမ်းတစ်လျှောက်လို့သူဘာသာတော့ဆိုတော့တခွားပြီးတွေဝယ်ပြီးတော့တင်းလာကားမောင်းရင်းနဲ့တလန်းလုံးတခွားပြီးပဲစားအပြင်းနာမဲ့စားတယ်သူရှင်းလားသဘောပေါက်လားတတ္တဝါရီကဘုရားအဆုံးမအောက်ထဲမှာလीပြီးတော့သီရိလင်္ကာမှာသိချီနိုးစရာကောင်းတာကဘုရားကြောင်းကံထဲမှာဖယားတရားတန်ခါကလွတ်ပြီးကျန်တဲ့အထိတ်မှဘာတခုမှမရှိဘူး။နတ်ယုတ်၊ဓာတ်ယုတ်အရှုပ်အရှက်ဘာမှမပေါ့။ရှင်းတယ်လား။သိစင်ကျဲတဲ့တရဏကို။ယဟန်တန်ခါမြင်ချက်ချင်းထမတရတဲ့လက်အုပ်ရှိရဲ။တန်ခါကြွသွားပြီးမှသူတို့လုပ်ဆရာရှိတာရှိလို့လုပ်တယ်။တန်ခါအောက်မှထိုင်နေရင်အပေါ်မှာတယောက်မှတက်မလာတော့ဘူးထိုင်။အမှန်တန်လေးစားတယ်။သူများနိုင်ငံမှာသူများနိုင်ငံမှာအဲ့ကိုနိုင်ငံကတော့ကိုရောဘာလို့ကြွလာဘာလို့လို့ဘာဖြစ်ရှင်လို့တော့ပါသလားအေးအဲ့ကွာပုံကွာပုံပြောတာနော်အစင်တန်းရှိတဲ့နိုင်ငံနဲ့အစင်တန်းမရှိတဲ့နိုင်ငံအဲ့လိုကွာအဲ့တော့ကိုလူမျိုးကိုဘာသာကိုသာသနာကိုကိုမတန်ဖို့မထားရင်တန်ဖို့ထားမဲ့လူမရှိတော့အခုကြည့်ဥပဝနလောင်းလျာဟာအဲ့ဒီအချိန်မှာမွဲတင်းနေတာတရင်ကတရင်လုံးမှတနစ်သားအဲ့တော့ငါပူဇော်ခြင်းနဲ့တဲ့မရှိလူမလူမလူလို့မရှိသီလမဆောင်လို့ဥမမတောင့်ဖြစ်ရတဲ့ဘဝငါယုံကျင်လာပြီဆိုပြီးတော့သူဘုရားသွားကြောင်းတဲ့ယုံဖို့ဝတ်ဖို့အတွက်ရှိတဲ့တထဲတည်းသောသူ့ရဲ့ကိုယုံကလေးကိုဟုတ်ပြီနော်ခွာပဲဖြင့်ကောင်းစွာလျှော်ဖို့အပ်တော်တဲ့ဇာတ်ထဲမှာတော့ဒီလိုရေးထားတယ်။အဲ့တော့ဥစဉ်ကတော့သဘာဝကြကြပဲတွေးတယ်။ဒင်းခွာတဲ့တောင်အနိုင်မှတော့တမင်ရပုဂ္ဂိုလ်တော့မဖြစ်နိုင်ဘူး။ကိုယ်ဖို့ကိုလျှော်ဖို့တာပဲဖြစ်နိုင်တယ်။သဘောပါသလား။အေးဇာတ်ရဲ့ဘလို့ကြောင့်ခွာတယ်ဖြစ်သွားတယ်လို့လည်းမသိဘူး။ဝဲတယ်လည်းပြောသေးတယ်ခွာတယ်အပ်တယ်ဆိုတော့ဒါဘလို့ပုဂ္ဂိုလ်လဲလို့တို့နားမလဲတော့ဖြစ်သွားတယ်။အဲ့တော့ကိုယ်အခြေအနေနဲ့ပဲကိုပြောမယ်။မွဲပြီဆိုရင်တော့ခွာတယ်ထားလို့ကိုယ့်အကိုဆက်ပြဖို့တော့မတတ်နိုင်ဘူး။ရှင်းလားအဲ့တော့သူ့ဟာသူလျှော်ဖို့လာခဲ့တဲ့ဒီကိုယုံကလေးကိုအရှင်ဗျာတဲ့ဘုရားတပည့်တော်မှာလှူစရာတန်းစရာဆိုလို့တပည့်တော်ကိုယုံကလေးတစ်ထည်လာရှိပါတယ်တဲ့ဒါလည်းတန်းရှင်းစင်ကြယ်စွာလျှော်ဖို့အပ်ပြီးဖြစ်ပါတယ်ဘုရားဒီကိုယုံကိုအရှင်ဗျာဇေဒီတော်မြတ်ကြီးအားတကွန်အဖြစ်လူတန်းပါဤဆိုပြီးဝလုံးတစ်လုံးရှာဝလုံးထိပ်မှာတကွန်ချီပြီးအပေါ်လွတ်တယ်ဟုတ်ပြီနော်အဲ့တော့ဖယားကိုပန်းလူတယ်
ye jan lu de, tagong koka lu de, siu la. Hey, tuwa bahap sih ne lu lai. Tagong sih ne, cina ini de awalan tagong ni, tawain lu, lu yau la. Tayuha lu cuma tagong ni lu entah la. Oh, do agak agak ramah kuloji le, tagong kuloji be. Siapa la? Siapa lu thala? Siapa lu thala? Tegon thudara ha, bahadu thudan. Eh, sahaja orang itu puja thara lu pisan. Eh, siapa orang yang dari balu thara le? Eh, era era macam, zaman tu pun di mana, zaman tu pun cipta mana ni ama. Tiada yang tangga itu puja le ni le, sahaja tegon ni, suen thudara lu diloji. ตัวบ่อยนะพ่อบ่มาลงเนี่ยเนาะแต่ชัวร์อันนั้นเราอันนั้นเราส่วนเจ้าหุ่นตัวเก่าทันเนี่ยอภิญญาของเราเอาไปยาวเนาะยาวมีอันนี้ดีสิลูกเชียร์ชาวโลกจะโกงยังอดีตไปเลยน้ำเลยเนาะปีรดีอันนั้นเราไม่ตัวโบราณนั้นงานจีดีกับยุโรปทั้งเรื่องอันนั้นหูโอ้อเมริกันอะจากนั้นก็ จีนยูยงจีเดปกติก็เชี่ยวปีนี้เลยเชี่ยวอเมริกันเนี่ยเดี๋ยวเล่นอะไรเนี่ยเอเนียมาตัวปียูนิเซโกตุกูไรมาเช่าท่าดาวมันบีดออกมาวูยูนิเซย์อเมริกันเนี่ยเอเนียสุยาโกดิสเชี่ยวอเมริกันเนี่ยเดี๋ยวมาพิจารณาเนี่ยสบิดอตัวอ่ะคงไปทันละเอเนียเอเดอร์เราไปดูว่าที่จะโกงกูพยายามเชี่ยวยาวจีโร่ชอบตัวกูยิ้มมันบีดออกมาอันนั้นพี่เนี่ยตุกที่เราทันละแต่กูจะรู้ไม่ใครอยากบุเร่เนาะ เมื่อใดไม่พิจารณาอะไรบารมีมันใจเดินใจเดิมดันในมือเลยเชื่อไหมอะไรอะไรอันนั้นออกมาบารุอภิญญาของที่กายอยู่นี่แหละนี่ละปิดตาล้อหิจารเรามาอภิญญามาบาบูเลยเอ็มันเนี่ยยังจีดอยชอบตัวกูได้เป็นแต่ยังตัวอันนั้นในส่วนตัวสีมันท่าละที่ยังเส้นคนนั้นตัวกูเล็บอะไรอย่างพิวังทัดอะไรที่กะอากงอายังไปไปท่าละฮะ ไอ้ป้องสงฆ์ฮะเลี้ยวเปลี่ยนเปลี่ยนยังจีดอกูยิ้มมันไม่ได้ที่กาเกลีมาตาลาส่งเต็นท่าละไอ้อภิญญาของที่กาเยาว์ดาร์นี่เอเจนที่มันนี่เนี่ยที่กูเต็นท่าละลูกสาวที่พี่รู้ว่าลูกมันถึงมือเด็ดมาสั่นละเล็กเท่ากันแล้วเดินลุงเอี่ยงเทนี่ตัวเดือดร้อนละโอ้ขมิ้นสีจันเลยเอาดันใจละลูกไอ้ที่อัลลังก์บ้ามาบีกันลูกดาร์กูมหูบุญอยู่ไปอ่ะลูกอเมริกันก็ลูก ยินอะไรล่ะอินเตอร์เนชั่นแนลอะไรมาบิวบี้จะกบาลลงกูริชิสต้าพิทองถ้าหากตาดนะอะไรมาลูกจะกงไทยในองคุณรัฐมกามามาจันทร์เจ้าลูกตัวอะไรล่ะอเมริกันเขมรใช่ไหมล่ะเออที่บ้านเราอย่างนี้บ้าบ้ามั้งล่ะเฮ้ยอะไรเรื่องที่ท้าวอภิญญาสุรานี่เอเจนต์ที่มันมุลุตุกุที่สงฆ์เห็นท่าละเห็นอะไรล่ะทั้งนี้ที่จะกงเรื่องที่บ้านเราท่าละ ตาดนาโกปูโจทาร์ตาดนาเยกูซาตาดนาเยกูบัวจะเกิดจากมุท่าเห็นไหมเนาะเออไอ้เราอารมณ์ที่ทำเอาลันจะโกนสุราเลยปูโจเด็กปูโจไทยปูโจอาเจปูโจเปียบิสิจะคุ้มเองไอ้เราอุบาวนาเล่าเลยอะไรงั้นมา ปูโจที่อาดามเรศีเดชสูบิดอตุโกยงเลยชอบพบปีตาตั้งเส้นเนี่ยโกยงเลยกูอพอมยาวไปวัลลุนเนี่ยทั่วปูโจไรจ่อคุณนั่งอ่ะปูโจเรศีเดชกูเล่นเล่นจ้าตาเรนนั่นมันยิบดูสุกามีแต่เดือดลุ่มฮะอภิสัมมาดานั่นมันยิ่งกันตะขาเร ไอ้ที่จะโกงกูขาเรียมยาวชีบีดอลุ่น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 เนี่ยเลยอาเย็บป้าไปเชื่อใจปูโจบีดีรอตุลุ่นไรเดอหลังอะไรอพอมาลุ่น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 เนี่ยคนอายุตั้งนานยิ่งเนี่ยจะดีกว่าเลยอาเย็บป้าไปรอเดตัวรำยิ่งไอ้ที่ยังอาศัยเทพลุ่นนี่แหละอันนี้วันเมื่อวันตอนนี้ปีที่มาเชื่อไปอยู่ละตุปูโจยันเลยด้วยไล่เลยเด็กเนี่ยแต่วันเมื่อมูรีพี่นายมาพี่นาย ไอ้ที่ปีที่เรนเนี่ยปูโจบีเด็กคนเล็กเนี่ยที่เอาตาเปียกกว่าเนี่ยที่กรอเนี่ยกรอปีเรามาเบียร์ตั้งอาตาบ้ากูก็อย่างกรอปีเชียงยาเรียบีเดียวบัวมวยไล่ตรงไล่ชาไล่จ้ะ
Aku tu biro. Siapa yang kau yang kali ni? Jagoan rulai ya dah. Jagoan do Allah. Sedi jago laya ye le biro. Tersen sen tetuara mera. Siapa biro? Kau dah lagi dah. Siapa? Tapi biro di sana acole. Hotia biro muka. Siapa? Tangan orang bau shock. Jauh ini tangan kalau hari ya tangan jibe. Adik anaga anaga ku topi do mera ini. Abi ni dah gori si ni do tu abio biar. Eh, men di degon lu lite singa sabi, men ye nengcara bawari, lumia utama. Okey no? Jadi orang sudah mana tewi surane, mereka nasi day nacan dago abi wa kanzaya, na menji je, acein sese, na menji je, acein sese men si day ni kanzago yali men. Lubi ma lejon tenen sejam mempi acing tetap. Sejam mempi. Era bahan luar ajul. Degon luar ajul. Adi degon do alam do lulai de ajul jauh teni. Sejam mempi si zempi acing. Sesen. Sejam ure menyi pi. Acing tetap. Yoyo beredari ikri mempi karo. Belu ma yitwa lo. Mayanai ne si zhe ni khazaya lai me. Singho. Achoyayam shite chelien siddhi, mien siddhi, asa shi zhe pien. Sido jiri ne amyedan wanyan thali. Wanyan thame sura wanyan thara mogu. Yan thara. Wanyan thara yam phani me chenye ume. To wanyan di palo jara. Yan thara, ka yan thara, sao shao thara. How will I? Ero. เช้าท้องด้อไม่มาอยู่กลิ่นยากันเลยเต็งกูอเมียกูเมียดันฟิวซูกูชายันนี่เลยไหมจูเลยเนาะตัวบาลีลูดตรงนี้เราไม่อาศัยเวลูนัยนะมั้งกูเนาะตัวยองเลสะกูยองเลยกูชอบพบปีดอชิดาเลยบาลูเลยอ่ะเฮ้ยลูเลยลูเลยจานะยาร์เอจูเลยอ่ะกูพิโอโลมาบีเลวเจน่ากันละ เสียหายเด็ดดีเด็กคนลูกเจนตัดที่เจ้าเต็งกูอเมียดันเอริเชลินเสียดีเมียเสียดีเนี่ยสี่ร้อยจีดียอมปีรออเมียชัยยันทะเลชิเม่เช้าท้องช่องท้องไม่มาอยู่เมียกันเต็งกูอเมียพิสูจน์นี่เลยเต็งดีเอ็งลูกสี่เดือนนี่ขันซาปีรอแล้วน้องลามะกบ้าตัดเต็งใจเอากระกะเมียมีกันเนี่ยเชื่อลามะ ได้จากเมนดามาพยายามเช็ดกอร์มาหน่วยบัวกอร์มาพยานเนี่ยด้วยสองปีรอตีเนี่ยกระดิ่งเสียงเสียงต่ออุตสาหิกุสโนปีรอกอร์มาเชื่อพยานเสียงสมากุนางกันยุ่ยจุดดังเวลีเมลุนางกันดันดันยันเนี่ยจีบีรอพี่วันเอ้อที่ยังหางาพี่วันได้ดาวกูจารอดีเลมาซาเลมาดาลิเลนตีท้าจาวกาว เชื่อเชื่อกันเสด็จอะไรก็ราชินมาบอกกันเลยสาชีเดอดีตเชื่อใจยี่เดียกูพยายามกูรอมยันตัวกันนากากูจีบีรอบยอเกเรสกาดีกูจารอพยายามดิกสกาลุเดลุสูรภาษากันกูพยายามจะไปตายหันหน้าชิมยากาไปเรสกาหูรอพยายามดิกลุมสูรเชื่อไหมสาเรมาติจ้าชีบาร์เรลีลาจีบาพยายามดิกพยายามดิกสูรับดูเนเวสไทย พยานในไทยน่ะพยานเสียอีกตัวหนึ่งโจทย์เต็มบิดออกมาอามากันเจ็บปีเด็กเชฟเชฟสิงห์กูโจหอท่าด่ากูพยานสกากูรอบ้าคอเลยยารีพยานมาหูตัวปกโกรีพยานด่าพยานเด็กลุตงลุไม่อยากบูเอ้อยานด่าจีก้าโจทย์เต็มบิดออกนั่นไม่ผ่านสกาโยชายเนี่ยนู่บอดน่ะเตียบูหมดเลยเช่นไร เอ้าที่บอกว่าจริงๆแต่เช้าเมียนมาเดบัวเชื่อเมียนี่สาชิตเป็นกุฎกามุเรพิวนายเนี่ยบัวกันเนี่ยบิดอ่ะมิวสิชาลาลาลามาชีเซียดาบัวกันมิวสิชาลาลาเกิดอะไรเมียนเดบงบัวเมียนเดบัวพิเศษกูยาบุยาอุศาจันนากาดีกาจันนา Yaru kau tengah kau dikacang lah.
ဒီဘုဂောဒီတရင်ကဖြစ်ပါလျက်ကနဲ့သူ့ရှိတဲ့တထဲသေးသောကိုယုံကိုလှူဒန်းခွင့်ရတာဒီဘာကြောင့်လဲသူရဲ့အေးစေတနာနဲ့တရားတရားနှစ်ခုပြောပါတရားတစ်ခုလည်းပြောလို့မရပါဘူးတရားဆိုတာယုံကြည်မှု ယုံကြည်မှုနဲ့စွန့်လွတ်ခြင်းဆိုတာမရှိပါဘူးစေတနာပါမှာစွန့်လွတ်တယ်စွန့်လွတ်တာကဘာလဲစေတနာကြောင့်စွန့်လွတ်တာကစွန့်လွတ်နိုင်အောင်အားပေးတာကတရားတရားရှင်းရကလားခုခင်ဗျားတို့ဘုရားကိုယုံသလားယုံရင်ဘုရားဆုံးမအတိုင်းသတ္တဝေမတိန်နေထိုင်ဖို့ခင်ဗျားတို့ဘဝကိုစီမံပြီးတော့အားထုတ်နေပြီလား ဟောတာဖြင့်ခင်ဗျားတို့သိကြတယ်တရားတော့ရှိတယ်တရားတော့ရှိတယ်အဲ့ဒါပဲရောမကြည့်နဲ့တချို့ကလှူတယ်တန်းတယ်ဆိုမလို့သူကသိလှူတာသူကတရားသိကောင်းမဟုတ်ဘူးတရားဆိုတာကယုံကြည်မှုဟုတ်ပြီနော်ဘာကောင်းလဲပြောရမယ်စေတနာကောင်းတာသူ့ရဲ့စေတနာတိုက်တွန်းစိတ်ဆုံးမှုသူ့စေတနာကောင်းလို့ မြင့်မြတ်တဲ့အလုပ်တွေလုပ်နိုင်တာစွန့်လွတ်တဲ့အလုပ်တွေရှင်းရသလားစေတနာမကောင်းရင်တရားတစ်ချက်စွန့်နိုင်သလားအခုတရားနာဖို့အချိန်ကလေးတနာကြီးကြောင့်ပြေးနိုင်သလားဗာမရှိလို့လေအေးစေတနာမရှိရင်တရားထုတ်တော့မယ်တရားစခန်းနေဖို့နေတာပဲဝင်မလို့ဘုန်းကြီးဝင်ခြင်းနေတခါလာမီးလေးကြောင့်တခါလာအိမ်လူမရှိလို့တခါလာကောက်ဆိုင်ထားတော့မလို့တခါတလေရိပ်ရမှာမို့လို့ အကြောင်းများကြည့်အမျိုးမျိုးပြောပြီးရှောင်နေတာပဲစခန်းဝင်ဖြစ်သလားတရားအထုတ်ဖြစ်သလားဒီတိုင်းပဲတရားနာတော့မယ်ဆိုရင်လည်းဒီတိုင်းပဲဒီနေ့ဘုရားဟောမှာဘာသူအော်အော်ဘသူဟောမလားပါဘူးကျင်းလားဗာမရှိလို့စေတနာမရှိရင်တော့ဒီပုဂ္ဂိုလ်အထက်တန်းရောက်မလားအေးသူတော်ကောင်းတို့ယက်တီနေရတာကွာစေတနာပြတ်ထမ်းတဲ့ဘဝဗာလဲဗာလဲ ဒီမှာကြည့်လေကမ္မဘဝကမ္မဆိုတာကစေတနာကမ္မဆိုတာကဘဝဆိုတာယက်တီမှုစေတနာပြထမ်းတော့ယက်တီမှုစေတနာအသင့်တန်းမြင့်ရင်ဘဝအသင့်တန်းမြင့်စေတနာအသင့်တန်းနေရင်ကြည့်လိုက်ဒီလိုဆရာတော်ကြီးဟောလားအတော်ကရာမကျောင်းတဲ့ဆရာတော်ဆရာကြီးရဲ့စေတနာကြောင့်အင်ဂျီ60တာရှိတဲ့ရွာတရားဝဲလုပ်တာဘောလုံးကွင်းတစ်ကွင်းစာမကတော့ ပါကောင်းလို့ရေနတနာအဲမျိုးကြီးပြကြီးဖြစ်နေပေမဲ့မလုံနိုင်တဲ့သူတွေတပုံကြီးအကြောင်းပြတဲ့မျိုးတုံပြပြီးတော့ရှောင်းနေတာရှင်းသလားခုစေတနာကောင်းတော့အင်ဂျီ60တဲ့ရုံကြရာတော့မရှိဘူးဒီလူတွေဒါအင်ဂျီ60တဲ့ကထွက်လာတာလားအဲအနေနဲ့ရကလာပြီးတရားမနာကြဘူးလားနားလို့ဆိုရင်ဘုသူ့တတ်တိကြောင်စေတနာတတ်တိပြုသူကလည်းစေတနာကောင်းတယ် နာသူကလည်းပြုသူကလည်းသူခက်ခက်ခက်ဥစဉ်ဆိုတာဥစုံမင်္ဂလာဆိုတာတကယ်တော့ပါမွားပါကောင်းမှာမဟုတ်ဘူးကျင်းတယ်နော်မူကြိုးဆရာဟမ်ပါဆရာသူတို့ပြောတဲ့တန်းနေတဲ့ကျုပ်တစ်ခုမှမဝင်ဘူးဘာဘွဲမှလည်းမရဘူးရှင်းတယ်နော်ဘာကောင်းမှလည်းမဟုတ်တိုင်းမဲ့သူတန်ဖို့ထားပြီးတော့ဆရာတော်ကြီးကိုယ်တိုင် အချင်းချင်းအပင်ပန်းခံပြီးဦးဇင်းတို့ကိုလာပြီးမင်းရှိတယ်ငါကျင်လာသမ်းမှာခေါ်သမ်းမှာငါစီလာဟုတ်လေသမ်းမှာဆိုတော့သူတန်ဖို့ထားတဲ့တရားပေါ်မှာတန်ဖို့ထားတဲ့စေတနာရှင်းတယ်နော်ဦးသူမင်္ဂလာကိုတန်ဖို့ထားတာလားဘာလို့ဆရာကိုသူမင်္ဂလာဘာမှမဟုတ်ငမြောင်းမချောက်ဒါပေမဲ့သူမင်္ဂလာပြောနေတာတော့ဘုသူစကားတွေလေဆရာစကားတွေအဲ့တော့ဘုသူ့ကိုတန်ဖို့ထားမှာဆရာစကားကို စေတနာသိအကြီးကျင်နကလားဒီနေ့စေတနာပြတဲ့တော့အဆင့်တန်းမြင့်မြင့်တရားပေါ်ကြီးတွေလုံးလို့မရဘူးလားခုမျိုးတို့နာခွင့်မရဘူးလားညတော့နာခွင့်ရတဲ့အတွက်ခင်ဗျားတို့မှအသိပညာအတတ်ပညာတွေမလိုပါအောင်လားဒါဖြင့်ကုသိုလ်ကောင်းမှုဆိုတာရှိမှလုံနိုင်တာလားရှိသလောက်နဲ့လုံနိုင်ရမလားအဲ့တော့မရှိရှိရှိကုသိုလ်ဖြစ်အောင်လုံလို့ရမရဒီနေ့တော့အကြောင်းကောင်းမှာအကြောင်းမှန်မှာအကြောင်းစင်ကြယ်မှာ
อ๋อดีเลยสุดเสียแล้วยี่ตู้เอ็นจีเลยเช่าเสียเนี่ยเดี๋ยวพี่รอยัวเจอแล้วบ้ามันเลยหูเลยแล้วไปวันจีมาลูกอันนี้ลูกเดี๋ยวพี่รอเสียงยี่เดียวไหมอ่ะอ๋อเลยเดี๋ยวเสียงอ่ะหูยี่ลูกมาละลูกมาเสียบ้ามันละฮะลูกเสียมันเลยเสียงเนาะเสียงยี่ตู้ตัวละตู้ยัวเลยตัวดองมาการดีหูเลยเฮ้ยตู้ยัดทับเลย เอ้เสด็จนั้นมันยังเพราะว่าช่วยไปเลยมันนำมาไปเสด็จนั้นมันเนี่ยการที่ยาหามาเอาเมียนเสียเจ้าเอ้อุตส่าห์ใส่จูบูรู้แล้วไม่ไม่เนี่ยงานนี้ดูเลยมามาพี่เดี๋ยวพี่รู้ที่ยาหูช่วยไหมยองชีวาเลยพี่จำมาเอาหนังดีจะเล่มมาจะกงเรื่องทุนในเนี่ยชิงหูเดี๋ยวพี่รู้ยาหูจ้า อะไรมาล็อกกาจิโกดีใจไหมทำอะไรยากอมกินมาล็อกกาประตูเล็กใช่ไหมเจน่าสละแถวมาจุดไหนล้นไหนเนี่ยเจ้ากันป้ามาบ้ายุ่งละกูบัวกูมาพิเศษสิเนี่ยกาพิโอเจน่ะเชน่ะอะไรมาเลยมาเลยมาพิเศษสิวันเนี่ยกูจำโบกูชามาพิบันเนี่ยกูจำโบยุ่ยอมประตูล้นไหนเนาะ กูไม่รู้ไหนนะกูจำโบกูพอทำหัวเลยกูมาเว้ยประตูใส่ขาช้าลงมาจ้าบ้างกูช้ามาจ้าละบ้างเห็นไรตัวยังฮันนี่ใจเดียวยังใส่ขาช้ากันอีกกูโกรธอะไรนะมาช้ายังไม่ใจจะติงงานสวดจดจำเจ้าเห็นไรใส่ขาประตูช้ามาจ้าใส่ขาเต็นเอาไอ้ตัวตุ้นน่ะตุ้นไม่จังกูก็จะนั่งรอกูกูว่าอายุน่ะไม่ใช่ประเดี๋ยว ยินอะไรล่ะแต่ก็บอกอะไรแต่เป็นโลกอะไรอ่ะประตูบ่มามูดีเลยอาจารย์ก็ยังอาจารย์มาเองอาจารย์เต็มใจเองจริงไหมอันนี้บอกว่าอะไรกันยังกบฏตั้งงานเนี่ยผิวกันเลยเด็กคนลูกกันเลยกูดูเนี่ยเสด็จได้เสด็จได้ตัวบัวเรียมยิ้มยาตัวบัวเรียมยาบีดอเสร็จแล้วบีดอจานาบารมีสีลาบารมีดีเช็ดเจนลาเมล่าเลย ทีนี้กรมาพิจารณ์กรมาพิจารณ์เล็กเท่าไหร่ดูดีอุปบาวนาสุรีอามีเนี่ยปูนาอามิโอมาแต่จู่เอามิโอมาลูกพิเศษเห็นไหมเนาะแล้วก็เรื่องเชื่อใจว่าเรื่องอุสารีพยานที่อารมณ์เนี่ยเลยจุยอยู่ที่เรื่องเชื่อใจว่าที่อารมณ์ก็อกุศลลบิยูจินอยู่รอสูบิโรยังหัวที่อาจุแล้วที่สี่เรื่องเนี่ยสุลลนัยนาสุลลนัยยิงอะไรอาจารย์เมล่าอาจารย์สิเกลุล่ะ เอ้าเว้ยคุณเลือกตัวเราดีอะไรนะเลยชุดเราตายจะมีสิวายเอ้ยมุ่ยอะไรบ้างลูกเอ้ยเอ้ยนั่นเนี่ยกูต้องบอกกูเชี่ยละเดี๋ยวน่ารู้ไหมน่ารู้ตัวไหมเนี่ยเชี่ยอย่างสองตัวไหมสุดละเชี่ยลันลันอะไรลันอะไรมาบ้าอย่างนี้เอ้ยเชี่ยลันก็ได้ตั้งสุดละได้เปล่าล่ะกูเรียกการตัวจีเรชี่ยลันละบอกลงมาตัวจีเรชี่ยลันละคุณก็ไม่รู้บ้านเราหรือเปล่า เอ้ยเป็นตัวมันลงมือหรอเสียหน้าตัวมันลงสุดหรอตัวมันลงหรอเปลี่ยนอะไรได้เปลี่ยนอะไรได้สกัดคนไหนสกัดคนไหนกันเลยจำมูยินน่าแก่ละแก่ทำยังกูกูยาทำได้บอกว่าจำมูเลยกูอายุขันมาละกางซงเปลี่ยนเอาตรงช้ำแก่ตรงช้ำเราไปสู้ประตูกูประตูจีกูกูกูจีขันอะไรมาบ้างเลยเนี่ยอะไรมาเนี่ยกูละ กูขันนะกูไปนั่นมาไปมุล่ะพี่เอ๋ตัวนะกูขันนะกูโยกกูพิชิตนั่นลูกพิชิตละกูนั่งกูลุกชิตนั่นลูกยาละแล้วเป็นที่ยูนันที่เมียดำพิบีเองบาดิสาร์ที่เราขันดามมาเองบาดิสาร์ที่เราขันนายอะไรอะไรมาทุกข์ใครยามันละทุกข์ใครยามใครที่เราดูว่าเราอะไรอะไรที่สัตย์ยาวน่าจะมาสู้เราคุณอาอุบาวนาเราหกเด้ เสียใจไม่ยี่สิบเจ็ดเปล่าจะเช้าเฮ้ยนั่นไม่ยี่สิบเจ็ดชิ้นเศษกระดิ่งตัวเองกระดิ่งเป็นเจ็ดเจ็ดมั้งไม่ยี่ไม่ต้องนั่งเอาสุรบิโอรอดมาใส่ยาวาสมานี่ไปแต่ก็นั่นไม่ยี่สิบเจ็ดชิ้นเศษสุรบิโอรอดชิ้นเศษไม่ยี่หรอกชิ้นเศษตีไม่นั่นไม่ยี่เลยมาตามบ่อเราไปเสียใจไม่ยี่หรอกเจ็ดจะทำมวย อาบเรตเรตเอกเรตเมียมาเยี่ยตัวไหนเอาสุรมาเยี่ยมาตัวไหนเอาเมย์เมย์เป็นอะไรนี่ตาละใจมัวชิดละ
เออเราเอ็ดโลเมนเนี่ยซีใสนี่โลจินโลเตียละนาละคันธาย่าจินโลเตียนาละละเอ้ยดีคันธาซ้นพี่นอกเบคันธาย่าเองก้าวมั้ยเอ๊ะนับพี่ตั้วยังไม่ก้าวล่ะจม้าพี่สิ้นซาอูเนาะแล้วรู้ปิดาชุบแช่ขั้นนี่น่ะนับพี่มาไม่ชุบอือเสร็จไม่ปิ้วล่ะ ပါရထားလို့မပေါ်ဘူးသူတို့မပေါ်ဘူးဟမ်ဆရာကောင်းတပည့်တွေဟုတ်လားအာသောကရာမကိုရောကြီးကဘယ်လောက်ဆုံးမထားတယ်မသိဘူးခင်ဗျားဘယ်ခန္ဓာကြိုက်လို့သုတာတုတာတုတာတုဘယ်ခန္ဓာမှတောင်မကြိုက်ဘူးဆိုရင်ဒီလူတွေလောဘတော့တော်တော်နည်းပုံရတယ်နည်းပြီလားဒေါသမောဟ ไอ้อารมณ์โลภโทสะโมหะกินจะดีกงตรีเนี่ยไม่อยากหรอกเอ้าจุกก็ทินได้ล่ะองค์พระไม่ตัดผู้ทินล่ะฮะไก่อารมณ์โลภโทสะโมหะอารมณ์กินสินจะดีกงตรีบรรพบรมมาไว้หมดดีแหละโลกอสิทธิ์ธรรมเนี่ยในเนี่ยเราบรรพเนี่ยไม่ไถ่ ดาเปนตริขาขันธาบรรณบาไสขันธายะยะบาทิสสาดาเปนผิดพี่တော့แกขันธามัญญะบาทิสสาตีได้ญานก็ตีราก็น้องขันธามลาราก็ทิสสาบรรณจักไก่เอ้แกก็ทิสสาลี้จักตะเปนเนี่ยไก่มาซาลี้เอง တန်တရာဝတ်တင်းကလွတ်ကင်းနိုင်မှာဖြစ်တဲ့အတွက်မမေမလျော့မပေါ်စားသောသတိမလျော့သောဇွဲလုံးလားလက်ကင်ထားပြီးတော့သာသနာအောင်လံတကုံကိုငါတို့စိုက်နိုင်အောင်ကြိုးစားကြစို့လို့တိုက်တွန်းရင်းနဲ့ဒီညနဲ့နားကြစို့